ກາດການແຂ່ງຂັນກິລານັກຮຽນກຸ່ມໃຈດີຫ້ວຍສຳຣານນະ ເປັນກິລາກຸ່ມນັກຮຽນຊັ້ນປະຖົມນະ ກໍມີສະໜາມແຂ່ງທີ່ວັດສະເຫຼົານາກອກດ້ວຍນະ ເລີຍນະ ເກັບບັນຍາກາດການທຳກິດຈະກຳແຂ່ງຂັນກິລາຂອງນັກຮຽນ ໂຮງຮຽນບ້ານຫຼວງພຸ້ນ. ໂອກາດການແຂ່ງຂັນກິລາ ເຕະເຂົ້າປະຕູໄດ້ເປັນປະຕູນະ ບອກນະ. ອ້າວ ໝົດເວລາ ພັກກ່ອນ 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 ຢ່າໄດ້ຈັບສະຫຼາກນະ ຕົງຕາມວັດຖຸປະສົງຂອງອັງກຸນ ອັງກຸນຢາກເອົາທີໜຶ່ງທີສອງເທົ່ານັ້ນແຫຼະ. ໜ້າບວມເລີຍ. ງານແຂ່ງຂັນກິລາກຸ່ມໃຈດີຫ້ວຍສຳຣານ ກໍເລີ່ມມາຕັ້ງແຕ່ວັນທີ 10 ວັນນີ້ກໍວັນທີ 12 ແລ້ວ ກໍໃຊ້ສະໜາມວັດ ແລະ ສະໜາມໂຮງຮຽນໃນການແຂ່ງຂັນກິລາຂອງນັກຮຽນ ກໍເປັນບຸນເປັນກຸສົນຂອງເຮົານະ ໄດ້ໃຫ້ຜູ້ຄົນມາໃຊ້ວັດນະ ເພື່ອຝຶກຫັດດ້ານຈິດໃຈ ໃຫ້ຄວາມມີນ້ຳໃຈເປັນນັກກິລານະ ກໍຍິນດີກັບທຸກຄົນນະ ຍິນດີກັບທຸກຄົນນະ ໃນການແຂ່ງຂັນກິລາ. ກິລາພັກທ່ຽງ ທານຂ້າວກັນແລ້ວນະ ໂດຍອາຫານກາງວັນຂອງໂຮງຮຽນ ແລ້ວກໍຜູ້ປົກຄອງສະໜັບສະໜູນສ່ວນໜຶ່ງນະ ກໍນັກກິລາແຕ່ລະທີມໄດ້ເວລາທ່ຽງກໍທານຂ້າວເອົາກຳລັງກ່ອນນະ ທຸກຄົນ.